መጽሐፈ ነገሥት ራብዕ ምዕራፍ 13። ወአመ 23 ዓመተ መንግሥቱ ለኢዮአስ ወልደ አካዝያስ ንጉሠ ይሁዳ ነግሠ ዮአክስ ወልደ ኢዩ በሰማርያ 17 ዓመተ ወገብረ እኩየ ቅድመ እግዚአብሔር ወሖረ ወተለወ ኃጢአተ ኢዮርብዓም ወልደ ናባጥ ዘአስሐቶሙ ለእስራኤል ወኢኀደገ ኪያሃ። ወተምዐ እግዚአብሔር መዓተ ላዕለ እስራኤል ወአግብኦሙ ውስተ እዴሁ ለአዛሄል ንጉሠ ሶርያ ወውስተ እዴሁ ለወልደ አዴር ወልደ አዛሄል በኵሉ መዋዕል። ወተጋነየ ዮአክስ ለገጸ እግዚአብሔር ወሰምዖ እግዚአብሔር እስመ ርእየ ሕማሞሙ ለእስራኤል እስመ ሣቀዮሙ ንጉሠ ሶርያ። ወፈነወ እግዚአብሔር መድኃኒተ ለእስራኤል ወአውፅኦሙ እምእዴሆሙ ለሶርያ ወነበሩ ደቂቀ እስራኤል ውስተ አብያቲሆሙ በሰላም ከመ ትካት። ወባሕቱ ኢኀደጉ ኃጢአተ ቤተ ኢዮርብዓም ወልደ ናባጥ ዘአስሐቶሙ ለእስራኤል ወተለዉ ኪያሃ። ወምሕራመ ኦምኒ ቆመ ውስተ ሰማርያ ወአልቦ ሕዝብ ዘተርፈ ለዮአክስ ዘእንበለ 50 አፍራስ ወ10 ሰረገላት ወ1000 ብእሲ አጋር። እስመ ቀተሎሙ ለኵሎሙ ንጉሠ ሶርያ ወረሰዮሙ ወኬዶሙ ከመ መሬት። ወተረፈ ነገሩ ለዮአክስ ወኵሉ ዘገብረ ወኵሉ ኃይሉ ናሁ ጽሑፍ ውስተ መጽሐፈ ኖብያተ መዋዕሊሆሙ ለነገሥተ እስራኤል። ወሰከበ ዮአክስ ምስለ አበዊሁ ወሞተ ወቀበርዎ ውስተ ሰማርያ። ወነግሠ ዮአስ ወልዱ ህየንቴሁ። ወአመ 37 ዓመተ መንግሥቱ ለኢዮአስ ንጉሠ ይሁዳ ነግሠ ዮአስ ወልደ ዮአክስ ለእስራኤል በሰማርያ 16 ዓመተ ወገብረ እኩየ ቅድመ እግዚአብሔር ወኢኀደገ ኵሎ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል ወኪያሃ ተለወ። ወተረፈ ነገሩ ለዮአስ ወኃይሉ ዘተጻብአ ምስለ አሜስያስ ንጉሠ ይሁዳ ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወሰከበ ዮአስ ምስለ አበዊሁ ወተቀብረ በሰማርያ ምስለ ነገሥተ እስራኤል። ወካልእ ኢዮርብዓም ነግሠ ወነበረ ውስተ ሰማርያ ዲበ መንበሩ። ወኤልሳኒ ደወየ ወደዌሁ ዘዘልፍ እንተ ባቲ ይመውት። ወወረደ ኀቤሁ ዮአስ ንጉሠ እስራኤል ወበከየ በቅድሜሁ ወይቤሎ አባ አባ ሰረገላሆሙ ለእስራኤል ወአፍራሲሆሙ። ወይቤሎ ኤልሳዕ ንሣእ ቀስተከ ወአሕጻከ ወነሥአ ቀስተ ወአሕጻ። ወይቤሎ ለንጉሥ ወስቅ ቀስተከ ወምስክ አሕጻከ። ወወሰቀ ዮአስ ወመሰከ ቀስተ በእዴሁ። ወወደየ ኤልሳዕ እዴሁ ላዕለ እዴሁ ለንጉሥ ወይቤሎ አርሑ መስኮተ ዘመንገለ ጽባሕ። ወአርሐወ። ወይቤሎ ኤልሳዕ ንድፍ ወነደፈ። ወይቤሎ ኤልሳዕ ሐጸ መድኃኒቱ ለእግዚአብሔር ወሐጸ ተመውኦቶሙ ለሶርያ ወትቀትሎሙ ለሶርያ እምአፌቅ እስከ ጽንፋ። ወይቤሎ ኤልሳዕ ንሣእ ቀስተከ ወንድፍ ውስተ ምድር። ወነደፈ ንጉሥ ሥልሰ ወኀደገ። ወተከዘ ብእሴ እግዚአብሔር ላዕሌሁ ወይቤሎ ሶበ ነደፍከ ስብዐ ወእመ አኮ ስድሰ እምቀተልኮሙ ለሶርያ ወእምአኅለቆሙ ወይእዜኒ ሥልሰ ትቀትሎሙ ለሶርያ። ወሞተ ኤልሳዕ ወቀበርዎ። ወበውእቱ መዋዕል ሮዱ ብሔሮሙ ጸባኢተ ሞዓብ በዓመት እምድኅረ ሞተ ኤልሳዕ ወአምጽኡ ካልአ ብእሴ ይቅብሩ። ወእንዘ ይረውድዎሙ ሶበ ርእዩ ጸባኢተ ገደፍዎ በድኖ ለውእቱ ብእሲ ውስተ መቃብረ ኤልሳዕ። ወወረደ ውእቱ በድን ላዕለ አዕጽምተ ኤልሳዕ ወለከፎ ውእቱ በድን ለበድነ ኤልሳዕ። ወሐይወ ውእቱ ብእሲ ወተንሥአ ወቆመ በእገሪሁ። ወሣቀዮሙ አዛሄል ለእስራኤል በኵሉ መዋዕሊሁ ለዮአስ ወመሐሮሙ እግዚአብሔር ወተሣሃሎሙ በእንተ መሐላሁ ዘመሐለ ለአብርሃም ወለይስሐቅ ወለያዕቆብ። ወኢፈቀደ እግዚአብሔር ያጥፍኦሙ ወኢገደፎሙ እምቅድመ ገጹ። ወሞተ አዛሄል ንጉሠ ሶርያ ወነግሠ ወልደ አዴር ወልዱ ህየንቴሁ። ወተመይጠ ዮአስ ወልደ ዮአክስ ወሄደ አህጉሪሁ ለወልደ አዲር ወልደ አዛሄል ዘነሥአ እምኀበ ዮአክስ አቡሁ። ወአመ ተቃተሎሙ ወልዱ 60 ቀተሎሙ ዮአስ ወሄደ አህጉሪሆሙ ለእስራኤል።